ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር እቀድም እግልኩም። ወአሰልፍ ህዬ ለዐባይ አርእሱም። ፈሪቅ ዐጀላት ኤረትርያ እት ሻምፕዮን ዐጀላት አፍሪቀ ዐውቴታት ሰጀለ። እት አቅሊም ዐንሰባ ከደማት ዐድል ለጠውር ህድግ ማለ 22 ማርስ ገብአ። እረይ ፊስቱላ እት መርከዝ ሕክምና ፊስቱላ እግል ልትዓለጃ ሊካ ትትቀደም። መስር፣ እስራኤል ወኢማራት ዕላቀት ሱላስየት እግል ለአደቅባ ልትፋሀመ። እትሓድ ኤሮጳ እግል ጄሽ ማሊ ለህይቡ ለዐለ ተእሂል ክም ለአበጥሩ ለአክድ። እት ታይዋን እት ዮም 23 ማርስ 6.7 ሬክታር ብቆት ርዕዳይ ምድር ሳደፈ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ፈሪቅ ወጠኒ ዐጀላት ኤረትርያ ዮም ቀደም ዝህር እት ሸርም ሼክ መስር እተ ገአ ሻምፕዮን ጅግረ ዐጀላት አፍሪቀ ዐውቴታት ሰጀለ። ፈሪቅ ወጠን ዐጀላት ኤረትርያ እትሊ ጅግራ እት ውላድ ተብዕን ወአዋልድ እተ ወደዩ ናይ ወቅት ጅግራቱ አርበዕ ሜዳልየት ደሀብ እንደ ነስአ ዐውቴ ለትሰርጋ። እታ ጅግራ ፈሪቅ ወጠን ዐጀላት ኤረትርያ እግል መትጃግረት ሄኖክ ምሉእብርሃን፣ ዳዊት የማነ፣ ሚካኤል ጎይትኦም ወአክሊሉ ገብረሂወት እንደ አጃገራ፣ እት ሰዓት 84.9 ኪሎ ሜተር ዲብ ልስዔቱ እለ ዐውቴታት ለሰጀለ። እትሊ በርናምጅ ፈሪቅ ወጠን ግብለት አፍሪቃ ምን ኤረትርያ እብ 6 ሳንየት እንደ ደንገራ ሜዳልየት ፍደት ነስእ እት ሀላ፣ ፈሪቅ ወጠን አልጄርያ ህዬ 10 ሳንየት እንደ ተአኸረ ሜዳልየት ነሐስ ነስአ። እት ናይ አዋልድ ናይ ዐባይ ጅግረ ህዬ ፈሪቅ ወጠን ዐጀላት ኤረትርያ እግል ፍረቅ ወጠኒ ሞሪሸስ ወርዋንዳ እንደ ፈደበ ዐውቴታት ረክበ። እትሊ በርናምጅ መትጃግረት ሞናሊዛ አርአያ፣ አድያም ዳዊት፣ ሚሌና ያፌት ወፌቨን ሀይሌ ማልየት ፈሪቅ ወጠን ኤረትርያ እንደ ለብሰያ ክምሰል ጃገረያ ወኤረትርያ እበ እሉ ሰጀለት ዐውቴታት ሐምዴ ክም ረክበት ተአመረ። እግለ 21 መትጃግራይ እንደ ጸብጣ እትሊ ጅግራ ሻርክ ለሀለ ፈሪቅ ወጠኒ ለአትመቃርሑ ለህለው ሙደርቢን ሳምሶም ሰሎሞን፣ ዮናስ ዘካርያስ ወዮሴፍ ተክላይ ለዐውቴታት እታ ተለ ጅግራ አሆታይ ተእሲር ክም ለህለ እሉ ወደሐው። ፈሪቅ ጅግራ ዐጀላት ኤረትርያ ዮም 24 ማርስ እት ናይ ብሕታ ጅግራ እግል ሻርክ ክምሰልቱ ለረከብና ሐብሬ ተአፍህም። ኤረትርያ ምን ሰነት 2010 አስክ ሰነት 2022 10 ዶል ሜዳልየት ደሀብ ክምሰል ነስአት ልትአመር። እት አቅሊም ዐንሰባ ምን ሰብዑ ምዴርያት ለመጽአው ወካይል ሸዐብ ወሙደራእ ከደማት ዐድል ለጠውር ህድግ ማለ 22 ማርስ እት መዲነት ከረን ወደው። እለ ለከስስ ተቅሪር ብና፣ ተፋሲሉ ህዬ ምን ፋጥነ እስማዒል። እት አቅሊም ዐንሰባ ምን ሰብዕ ምዴርያት ለመጽአው ወካይል ሸዐብ ወሙደራእ ከደማት ዐድል ለጠውር ህድግ ዮም 22 ማርስ እት መዲነት ከረን ወደው። ወዚረት ዐድል ፎዝየ ሃሽም፣ ሀደፍ ናይላ ህድግ አስክ እለ ልተላሌ ለሀለ ዓዳት ሰኒ ናይ አፍ ወክቱብ ለመድ መፋሀመት ሕድ እት ባልሖት መሻክል እግል ልትወረስ ወምስል ዘበናይ ፍርድ እግል ልትመሳኔ ከምሰል ሰዴ አከደት። ጠይዖት ቃኑን ውርስ ዓዳት ወመብደእ ሸዐብ ኤረትርያ ቱ ለቤለት ወዚረት ፎዝያ፣ ሸዐብ ኤረትርያ ዋጅባት እት ጋቢህ እብ ሰላም፣ ፍቲ ወሕድ እንዴ ደሌ ለነብር ከምሰል ህለ አፍሀመት። ሕሽመት አዳም ለአሳሳ መስኩበት እግል ተሀሌ ለገብእ ወራታት ቃኑን ሸቃለ ዐድል ሌጠ እንዴ ገብእ፣ ኩሉ ምዋጥን ከምሰል ከስስ እንዴ አሸረት ህዬ፣ ሸዐብ ለዔማቱ ወእግል ሸዐብ ለከድም ሰዋልፍ ታሪክና ወሀውየትና ለለአደምቅ ወጠንያይ ለአሳሰ መሻረከት ለልአክድ ወዕዩብ ለሸንክ አግቡይ እግል ለሀሌ ረአይ ላባም ወዐባይ ዐድ ተረት ከምሰል ቡ አመርዴት። ሙሽተርከት እብ ጀህቶም፣ ቃኑን እት ሸዐብ እግል ልስበቅ ተዕቢኣት እግል ልግባእ፣ አዋጅ 58.94 እንደ ተሐሸመ ዝቤ ወተባዱል አራዲ እግል ልትከረዕ ለልብል ወብዕድ ረአይ ቀደመው። እት ደንጎባ ሓክም አቅሊም ዐንሰባ ሰፊር ዐብደለ ሙሳ ለሐብሬ ፈዛዐት ከምሰል ወቅል እንዴ አሸራ፣ ወካይል ሸዐብ ወሙደራእ ምህመቶም እግል ለአትምሞ ወሐብሬ እት ሸዐብ እግል ለሓልፎ ትፋና። ልትረከበ ሬ ፊስቱላ እት እስብዳልየት መርጃዕየት አቅሊም ግብለት እታ ልትረከብ መርከዝ ሕክምና ፊስቱላ እንደ ጌሰያ እግል ልትዓለጃ እግል ላትናይተን ሜምራይ ውላደት ዶክተር ሀብተ ሀይለ መለኮት አትፋቀደ። ዶክተር ሀብተ እሊ ለአትፋቀደ ወካይል ሸቃላ መአሰሳት ሕኩመት ላተን አንፋር መሕበር ወጠን አዋልድ አንሳት ኤርትርያ እት ሙዲርየት ማይ ምኔ እት ዮም 19 ማርስ እት እስብዳልየት መርጃዕየት አቅሊም ግብለት እግል ልትዓለጃ ሬ ፊስቱላ እታ በጽሐያ እቱ ወክድ ቱ። እታ እስብዳልየት ምን ለትፈናተ አካናት ኤርትርያ ለመጽአያ እማት ለትዓለጃ ክምሰል ህለያ ለሸርሐ ዶክተር ሀብቴ፣ አግደ አስባብ ወመደረት ፊስቱላ ለከስስ ተፋሲል እብ ሐብሬ ሀበ። መስኡለት መሕበር ወጠን አዋልድ አንሳት ኤርትርያ እት ሙዴርየት ማይ ምነ አሰይደ መሰለሽ ለገሰ እብ ተረታ፣ ሬ ፊስቱላ እብ ሕክምና እግል ልሳርያ ቀዲረን ዐውተ ክምሰልቱ ወእሊ በክት እሊ ለኢረክበያ ፊስቱላ ክምሰል ልትዓለጃ ምኑ እግል ለአፍህማ ዝያድ እግል ልክደማ ክምሰልተን ሸርሐት። ዲብ አቅሊም ምግብ እት ሰር ሰነት 2021 2022 ንቃጥ ነጃሕ ናይለ ሰጀለው ደረሳ ዕልቦም ዐቦት ሰጀለ። እሊ ለከስስ ተቅሪር ብና ተፋሲል ሄኔ ምን ሓምድ አቡበከር። እት እቅሊም ምግብ ሰር ሰነት ድራሰት 2021 2022 ንቃጥ ነጃሕ ናይለ ሰጀለው ደረሳ ዕልቦም ዐቦት ክምሰል አርአ፣ ፈሬዕ ውዛረት ተዕሊም እት ዮም 22 ማርስ እተ ወደዩ ጌማም እቱ ሸርሐ። መስኡል ፈሬዕ መምህር በላይ ሀብተጋብር እተ ቀደመዩ ተቅሪር፣ ምን አወላይት ደረጀት እስክ ካልኣይት ደረጀት 49 ምን ምእት አዋልድ ለልትረከበ እቶም፣ ዝያድ 140,000 ደረሳይ ርቱብ ድራሰት አካዲምየት ታብዖ ክምሰል ሀለው እት ለሐብር፣ ቅያስ ነጃሕ እት አወለይት ወምግበይት ደረጀት ምን 73 እስክ 75 ምን ምእት፣ እት ካልኣይት ደረጀት ህዬ ዝያድ 87 ምን ምእት ክምሰል ተአትአመረ። ዮም ዓመት ብዝሐ ናይለ ሰጀለው ደረሰ እት አወላይ ፈስል ክምሰል ወሰከ ለሸርሐ መምህር በላይ፣ እት ኩሉ ደረጃት ተዕሊም ቅያስ ተሪፍ ወአትካራም ምስል ለሐልፈ ሰኖታት እት ልትርኤ ክምሰል ነቅሰ ወተሐት 10 ምን ምእት ክምሰል ገብአ እት ወዴሕ፣ እግል ዝያድ ፍገሪት ጀዋንብ ፈዳብ እቱ እንደ ሓፈዝከ ጀዋንብ ሐዋን እሉ ሕሉል እግል ተምጽእ፣ ክምሰሌሁመ መሻረከት ሙጅተመዕ እብ ዓመት ናይ ዋልዴን ህዬ እብ ፍንቱይ እግል ትደቀብ አትፋቀደ። መስኡሊን ተዕሊም እት ሙዴርያት እብ ተረቶም በቃዐት ተዕሊም እግል ትትሓየስ እተ ገአ ጅህድ ምስል ኩሉ መታክሉ ለከስስ እብ ዓላብ ለተለ ተውዴሕ ቀደመው። መሻርከት ህዬ እተ ትቀደመ ተቅሪር ሐቆለ ወደው ህድግ ሴድያይ አራእ ወፊናታት ቀደመው። እት ካቲመ ናይለ በርናምጅ ሓክም እቅሊም ምግብ አሰይድ ፍሰሃየ ሀይለ እተ አስመዐያ ከሊመት፣ ፍገሪት ወበቃዐት ተዕሊም መስኡልየት ናይ ኩሉ ምንማተ፣ አግዳ ጅህድ ሙደርሲን ክምሰል ጠልብ እት ሸሬሕ፣ መዳርስ እብ ውዛረት ተዕሊም ሌጠ ለልትሀየብ ተእሂል እንዴ ኢልታከያ፣ እብ መቅደረት ኖሰን በቃዐት ሙደርሲን ለለአደቅብ ተእሂል እግል ልነዝመ አትፋቀደ። እት ሙዴርየት ናቅፋ ምን ዮም 26 ፈብራይር እስክ 13 ማርስ፣ ሕርያን መስኡሊን እዳራት ደዋይሕ መመቅርሐት ሽቅል ወልጃን ደገጊት እትሰርገለ። እት ሕርያን እት እዳራት ደዋይሕ ሐቴ፣ ክልኤ፣ በያን፣ አበሎ፣ ምዖ፣ አግራዕ ተሐት፣ አግራዕ ለዐል፣ ማርየት፣ በቅላ፣ እንድላል ወላባ ክምሰል ገአ ወኪል ኤሪና ሐበረ። እታ በርናምጅ ሕርያን 11 መስኡሊን እዳራት ደዋይሕ፣ 11 መመቅርሐት ሽቅል፣ ክምሰልሁመ 13 አዋልድ አንሳት ለልትረከቦ እቶም 68 ልጃን ደገጊት ተሐረው። ሙዲር ሙዴርየት ናቅፋ አሰይድ ያዕቆብ እድሪስ እተ አስመዐያ ከሊመት፣ ለትርኤት ዛይደት መሻረከት ሐቆለ ሐመዳ፣ ሸዐብ እግላ ተሐረው እዳሪን መጦሮም እንደ በጥረ ሰዳይት እግል ሊደ እግሎም አትፋቀደ። ርኢስ መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን፣ እት ሙዴርየት ስነይ እግል ለሸቁ ሸቃለ ሕኩመት ወአንፋር ቅዋት ድፋዕ፣ እት ዮም 14 ማርስ እት ታሪክ ወመስኡልየት ለህሌነ እተ መርሐለት ለከስስ እግል ሸባባት ሰሚናር ሀበ። ሸዐብ ኤረትርያ ሕርየቱ እግል ለአክድ ወስያደቱ እግል ለሐሽም ለወደዩ ንዳል ትሩድ ወለደፍዐዩ ዐውል ቃሊ እብ መርሐለት መርሐለቱ ለሸርሐ አሰይድ ሳልሕ፣ ሸባብ እት ታሪኮም ለሀለ እሎም ፈሀም እንደ ዓበው እት ኩሉ መጃላት ዶሮም እግል ለአዚዶ ትፋና። እት ደንጎባ አሰይድ ሳልሕ፣ መንጠቀት ቀር አፍሪቃ እብ ሰበብ መትአታይ ካርጅ ለከስረቱ አብካት እግል ትብለስ፣ እት ሐሸሞት ለአተርገዛ ናይ ሕበር ዐቦት ሰበት ለአትሐዝያ፣ ኤርትርያ ምስል ግዋሬሃ ላተን ድወል ወገባይል ለአንበተቱ መባደራት እብ ተረት ዛይደት ናይ ሸባብ ዝያድ ክምሰል ተአተላልዩ ሸርሐ። መሻርከት ህዬ አህምየት ክእነ መስል ህድግ እንደ ሸርሐው፣ እብ ክል ደረጃቱ እግል ልተላሌ ትፋነው። ፖሊስ ምዴርየት ጋሽ ለዓል ዶር መጅተማዕ እት ዳፍዖት ጀራይም ወአክጠኣት እግል ወቀሎት ለሰደ አትፋዝዖት፣ ምን ዮም 10 እስክ 16 ማርስ እት እዳራት ደዋይሕ ሽላሎ፣ ዐዲ ጸጸር፣ መፍለጭ፣ ማሽግሊ፣ አንቶሬ ወብሌናዩ ሰርገላ። ዲብ አትፋዝዖት ቃይድ መርከዝ ፖሊስ እታ ምዴርየት ካፕቴን በራኺ ተክለማርያም፣ እብ ሰበብ ዐደም ፈህም ቃኑን ለጀረ ጀራይም ወአክጠኣት እግል ልትከረዕ እግል ልግባእ ለወጅቡ መደጋግ እቱ ታውድሕ ፋይሕ ቀደመ። መጅተማዕ እብ አምር ልግባእ ወይአምር ለጀረ ጀራይም ወአክጠኣት እግል ልትጀመል ምኑ ለአትፋቀደ ካፕቴን በራኺ፣ መሻክል እብ ዕረ እግል ባልሖትመ ዝያድ እግል ልተላሌ ትፋነ። መሻርከት እብ ተረቶም፣ መብዝሑ ለጀረ አክጠኣት ወጀራይም እብ ሰበብ ዐደም ፈህም ቃኑን ወሀመለ ክምሰልቱ እንደ ሸርሐው፣ ሕድ ለሸበህ አትፋዝዖት እብ ትሉሉይ እግል ልትሀየብ ሄኒ ተሐሰበው። ሓይሳም መተቅብለትና፣ አዜ ህዬ አክባር ካርጅ። ምስር፣ እስራኤል ወኢማራት ዕላቀት ሱላስየት እግል አደቀቦት ክምሰል ሸቅየ አፍሀመየ። ለእትፋቅ ሜርሐት ሰልሲተን ለድወል እት ዮም 22 ማርስ እት መስር መዲነት ሸርመ ሼክ እተ ወደው ህድግ ቱ ለትበጽሐ። ሰልሲተን ለድወል እት አድመኖት ጣቀት፣ ነብረ ወብዕድ መጃላት እግል ልትሳደያ ክምሰልቱ እተ ህድግ አትአመረያ። እምበል እሊ ሜርሐት መስር፣ እስራኤል ወኢማራት አስክላ ተፋሲሉ ለኢትሸርሐ እት አድመኖት መስኩበት መንጠቀት ወዓለም እቱ ለረከዘ ህድግ ክምሰል ወደያ ትሸርሐ። እሊ ወሊ አልአሐድ ኢማራት ሼክ መሐመድ ቢን ዛይድ አልነህያን ወርኢስ ዐብዱልፈታሕ አልሲሲ፣ እት ዮም 21 እት መዲነት ካይሮ እንደ ትራከበው፣ እግል ክልኢተን ለድወል እተ ከስስ ቀድያት እቱ ህድግ ክምሰል ወደው ልትዘከር። እትሓድ ኤሮጳ እግል ጄሽ ማሊ ለሀይቦ ለዐላ ተእሂል እግል ለአብጥሩ ክምሰልቱ አትአመረ። ለእትሓድ ምን ሰነት 2013 እግል ጄሽ ማሊ ተእሂል ሀይብ ክምሰል ጸንሐ ተቃሪር ለአፍህም። መትአታታይ ቅዋት ካርጅ አግደ አስባብ ናይለ እት ዐዱ ክሉቅ ለሀለ መሻክል መስኩበት ክምሰልቱ ለለአትዓግብ ሕኩመት ማሊ፣ ምን ሰነት 2012 እት ማሊ ወድዋራታ ፍሩር ለሀላ ቅዋት ካርጅ እግል ልፍገር ትትላከ ክምሰል ጸንሐት ለልትአመር ቱ። እት ማሊ ዝያድ 5000 ዐስከሪ እት ፍርርት ለህሌት ፈረንሳ፣ እብ ጠለብ ሕኩመት ማሊ ጄሻ እተ መጽእ ሒን ከረም እግል ተአፍግሩ ክምሰልተ ዲብ ተሐብር ጸንሐት ተ። ቅዋት ካርጅ እት ጋብሆት እርሃብ ተረት ክምሰል ኢወደው መተቅብለት ናይላ ድዋር ለአፍህሞ። እት ጀዚረት ታይዋን እት ዮም 23 ማርስ 6.7 ሬክታር ብቆት ርዕዳይ ምድር ትከለቀ። እብ ሰበብ ለብቆት ጠቢዐት እት አርወሐት አዳም ለጀሬት መደረት ምንመ ይህሌት፣ እት ብንየት ተሕትየት ላኪን ደማር ክምሰል ጀሬት ዔማታት አክባር ሸርሐያ። ለ24 ኪሎ ሜተር እት ቆሪና ማያይ ለትከለቀ ርዕዳይ ምድር እት መደት ሰልፍ ብቆት ሱናሚ እግል ኢልሰብብ ፈርሀት ክምሰል ዐለት ልትሐብር። እት ጀዚረት ታይዋን ብቆት ርዕዳይ ምድር እብ ትሉሉይ ክምሰል ሳድፍ ለሸርሐው ተቃሪር፣ እት ሰነት 2018 እበ ሳደፋ 6.4 ርዕዳይ ምድር እት አዳም መደረት ክምሰል ወዳ ልትዘከር። አርእስ አክባር እብ ድግማን። ፈሪቅ ዐጀላት ኤረትርያ እት ሻምፕዮን ዐጀላት አፍሪቃ ዐውቴታት ሰጀለ። እት አቅሊም ዐንሰባ ከደማት ዐድል ለጠውር ህድግ ማሌ 22 ማርስ ገብአ። አረይ ፊስቱላ እት መርከዝ ሕክምና ፊስቱላ እግል ልትዓለጃ ሊካት ቀደመት። መስር፣ እስራኤል ወኢማራት ዕላቀት ሱላስየት እግል ለአደቅባ ልትፋሀማ። እትሓድ ኤሮፓ እግል ጄሽ ማሊ ለህይቦ ለዐላ ተእሂል ለአበጥሩ ለአክድ። እት ታይዋን እት ዮም 23 ማርስ 6.7 ሬክታር ብቆት ርዕዳይ ምድር ሳደፋ። ሓይሳም መተቅብለትና አኽባር እብ ዓመት እትላ ትማም ህሌና፣ ምስላ ታርፍ ለህለ በራምጃትና ነሐድገኩም። ሽኩራን።